ଛୁଆର ଲାଗି ଏବେ ବର୍ତ୍ତମାନ ମୁଇଁ ଦେଖଉଛେଁ ସିଲାବସ୍ କାଁଟା ହେଲା। ସିଲାବସ୍ ଆକ୍ଚୁଆଲି ଚେଞ୍ଜେସ୍ ହେଇଛେ ପିଲେ, ବହୁତ ଇମ୍ପୋର୍ଟାଣ୍ଟ ହେଲା। ସିଲାବସ୍ ଚେଞ୍ଜେସ୍ ହେଇଯାଇଛେ ହେଲା। ତ ଚେଞ୍ଜେସ୍ ମାନେ କିଛିଟା ପାଟର୍ନ ଚେଞ୍ଜ ହେଇଛେ, ନୂଆ ଜିନିଷ ଆଡ୍ ହେଇଛେ। ଦେଖ, ଇନେ ଆମର ହେଲା ଦ ମେଣ୍ଟାଲ ଏବିଲିଟି ଟେଷ୍ଟ ଯେନ୍ ଆମର ଗୁଟେ ଯେନ୍ ଥିଲା, ସେଟାକେ ଏବେ ଦୁଇଟା ପାର୍ଟରେ ଡିଭାଇଡ କରାହେଇଛେ। 20ଟା କ୍ୱେଶ୍ଚିନ୍ ଆସବା ମେଣ୍ଟାଲ ଏବିଲିଟିରୁ, ଆଉ 20ଟା କ୍ୱେଶ୍ଚିନ୍ କେନୁ ଆସବା ନା ଏନଭାୟରମେଣ୍ଟାଲ ଷ୍ଟଡିଜରୁ ଆସବା, EVS, ବୁଝିପାରିଲା? ଏନଭାୟରମେଣ୍ଟାଲ ଷ୍ଟଡିଜ। ତ ଏଟା ହେଲା 25 ମାର୍କସ, ସେ ଯେନ୍ 1.25 ଯେନ୍ତା ଥିଲା ସେନ୍ତା ରହେବା, ବୁଝିଲା କି ନାଇଁ? 20ଟା କ୍ୱେଶ୍ଚିନ୍ ଠିକ୍ କଲେ 25 ମାର୍କ, ଇନର 20ଟା କ୍ୱେଶ୍ଚିନ୍ ଠିକ୍ କଲେ 25 ମାର୍କ। ମିନ୍ସ ଏଟା ଟୋଟାଲ କେତେ ହେଲା? ଏଟା ଟୋଟାଲ ହେଲା, ଏଟା ଆମର 50 ମାର୍କସ। ତାପରେ ହେଲା ଏରିଥମେଟିକ ଟେଷ୍ଟ, ଏରିଥମେଟିକ ତ ଏଟା 25 ମାର୍କ ଆସଲା। ଓକେ, ସେ ବୋଲେ ଆମର ହେଲା ଲାଙ୍ଗୁଏଜ ଟେଷ୍ଟ, ଯେନ୍ଟା କି ଆମର ହେଲା ଯେନ୍ ମାନେ ଇଂଲିଶ ମିଡିୟମ ଛୁଆର ଲାଗି ସେମାନେ ଇଂଲିଶ ପ୍ୟାସେଜ ଆସବା ତାକର ଲାଗି, ଓଡ଼ିଆ ମିଡିୟମ ଛୁଆର ଲାଗି ଓଡ଼ିଆ ପ୍ୟାସେଜ ଆସବା। ତ ଏଟା 25 ମାର୍କ ହେଲା, ଟୋଟାଲ କେତେ ହେଲା? 100। MCQ କେତେଟା ରହେବା ନା 80ଟା MCQs, 80ଟା କ୍ୱେଶ୍ଚିନ୍, 100 ମାର୍କସ। ଇଟା ହଉଛେ କଥା। ଇଟା ଆଗରୁ ଯେନ୍ତା ଥିଲା ସେନ୍ତା, କିନ୍ତୁ ସ୍ମଲ୍ ଚେଞ୍ଜେସ୍ ଆସେ। ଇନେ ଗୁଟେ ଏନଭାୟରମେଣ୍ଟାଲ ଷ୍ଟଡିଜ ଆସି ଯାଇଛେ। ତ ଇ ଜିନିଷ ଆମେ ଦେଖମା ହେଲା। ଦେଖ କାଣା ହଉଛେ ଆକ୍ଚୁଆଲି ଜିନିଷଟା। ଯଦି ୟାର PDF ଯଦି ଚାହୁଁଛ, ତାହେଲେ ଆରାମରେ ଟେଲିଗ୍ରାମ ଜଏନ୍ କରି ନେବ, ମାନେ ସିଧା ଯାଇକରି ଟେଲିଗ୍ରାମ ଜଏନ୍ କର, AKF institutions, ତାପରେ ସବୁ ଯାକ ପାଇଯିବ ହେଲା। ଓକେ, ଆଗକେ ବହୁତ ସାରା ଡିଟେଲ୍ସରେ ଆମେ ଡିସ୍କସନ୍ କର୍ମା। ଦେଖ, ଏଟା ସିଲାବସ୍ ବି ଅଛେ, ମୁଇଁ ଡିଟେଲ ସିଲାବସ୍ ବି ପ୍ରୋଭାଇଡ କରିଦେମି। ପାର୍ଟ 1ରେ ଆମର pattern completion including alphabetical and number patternsର ଏଟା ଗୁଟେ ଅଛେ। ନେକ୍ସଟ ହେଲା ପାର୍ଟ 2ରେ ଆସିଲେ ଫିଗର ସିରିଜ କମ୍ପ୍ଲିସନ୍, ଏଟା ଗୁଟେ ଅଛେ। ଓକେ, ନେକ୍ସଟ ଆମର ହେଲା geometrical figure completion, triangle, square, circle, ଏଟା ହଉଛେ ତାର ସିଲାବସ୍। ଫୋର୍ଥ ହେଲା ଆମର ହେଲା ମିରର ଆଣ୍ଡ ୱାଟର ଇମେଜିଂ ହେଲା, ଯେନ୍ ଆମର ହେଲା ମିରର ଇମେଜ, ୱାଟର ଇମେଜ ଇଟା ଆସବା। ନେକ୍ସଟ ଫିଫ୍ଥ ହେଲା ଏମ୍ବେଡେଡ ଫିଗର। ଓକେ, ଫିଫ୍ଥ ଏତ୍କି ହଉଛେ ଆମର ହେଲା, ଟୋଟାଲ ହେଲା ଆମର କେତେଟା ନା ଫିଫ୍ଥ, ମାନେ ପାଞ୍ଚଟା ଚାପ୍ଟର ଧରିନିଅ ହେଲା, ପାଞ୍ଚଟା ଚାପ୍ଟର, ପର ଚାପ୍ଟରରୁ କେତେ ଆସବା? ଚାରଟା ଲେଖାଏଁ କ୍ୱେଶ୍ଚିନ୍ ଆସବା, ବୋଲେ ଟୋଟାଲ 20 MCQs ହେଲା କି ନାଇଁ ପିଲେ? ମେଣ୍ଟାଲ ଏବିଲିଟି ହେଲା। ସେ ଭଳିଆ ଆମର ହେଲା ଦେଖ, 1ରୁ 20 ପତେ ହେଲା ମେଣ୍ଟାଲ ଏବିଲିଟି, ଯେନ୍ଟା କି ଆମର ହେଲା ରିଜନିଂଟା ଯେନ୍ଟା କୁହା ହଉଛେ। ତାପରେ ହେଲା 21ରୁ 40 ଯେନ୍ କ୍ୱେଶ୍ଚିନ୍ଟା ଆସବା, ସେଟା ହଉଛେ ଏନଭାୟରମେଣ୍ଟାଲ ଷ୍ଟଡିଜ ହେଲା। ଏନଭାୟରମେଣ୍ଟାଲ ଷ୍ଟଡିଜ ଭିତରୁ ବି ଇନେ ବି ସ୍ମଲ୍ ଚେଞ୍ଜେସ୍ ହେଇଛେ ନା, 15ଟା EVSର କ୍ୱେଶ୍ଚିନ୍ ଆସବା। EVSର କେତେଟା ହେବା? 15ଟା MCQs ଆସବା ହେଲା। ତାପରେ ଆଉ ପାଞ୍ଚଟା MCQs ଯେନ୍ଟା କି ପ୍ୟାସେଜ ଫର୍ମରେ ଆସବା ହେଲା। ବୋଲେ ଟୋଟାଲ ଇଟା ବି 20 MCQs ଆସୁଛେ ହେଲା, ଟୋଟାଲ 20ଟା କ୍ୱେଶ୍ଚିନ୍ ଆସବା, ମଲ୍ଟିପୁଲ ଚଏସ୍ କ୍ୱେଶ୍ଚିନ୍। ତ କାଣା ଦେଇଛେ? Will given from environmental studies EVS, the test consist of 20 question. Question 20ଟା ରହେବା, ବାକି 15ଟା କ୍ୱେଶ୍ଚିନ୍ ହଉଛେ କାଣା? 15ଟା କ୍ୱେଶ୍ଚିନ୍ କଣ୍ଟେନ୍ କରବା and one passage followed by five question. କିନ୍ତୁ ଆଉ ଗୁଟେ କାଁ ଅଛେ ନା, 15ଟା ଏନ୍ତା ନର୍ମାଲ କ୍ୱେଶ୍ଚିନ୍ ରହେବା, ବୁଝିଲା କି ନାଇଁ? ଆର୍ ଗୁଟେ ନାଇଁ କେଁ, ୱାନ୍ ପ୍ୟାସେଜ, ଗୁଟେ ପ୍ୟାସେଜ ଗୁଟେ ରହେବା, ଯେନ୍ଟା କି ପାଞ୍ଚଟା କ୍ୱେଶ୍ଚିନ୍ ଆସବା ହେଲା, ପ୍ୟାସେଜ ଥ୍ରୁରେ ମେନସନ୍ ହେବା ହେଲା। ତ ଦେଖ କେନ୍ତା ହେବା। ଇଟା ହଉଛେ ଆମର the natural world, the human body, science in daily life, social surrounding. ଇଟା ଦେଖ ସିଲାବସ୍ ଇଟା ପୁରା ଦିଆ ହେଇଛେ। ଦେଖ, ଆମର ଚ୍ୟାନେଲରେ ଯେନ୍ ମାନେ ବି ଇଣ୍ଟରେଷ୍ଟେଡ ଅଛ କ୍ଲାସ୍ ନେବାର ଲାଗି ଫ୍ରି ଅଫ କଷ୍ଟରେ ୟୁଟ୍ୟୁବ ମାଧ୍ୟମରେ, ପୁରା ସବୁ ଯାକ ଡିଟେଲ ସିଲାବସ୍, ଡିଟେଲ କ୍ଲାସେସ୍ ପୁରା ପ୍ରୋଭାଇଡ କରାଯାଉଛେ। ତ ଯେନ୍ ମାନେ ବି ଇଣ୍ଟରେଷ୍ଟେଡ ଅଛ, କ୍ଲାସକେ ଜଏନ୍ କର, ବହୁତ ସାରା ଜିନିଷ ପୁରା କଚା ସମ୍ବଲପୁରୀ ଭାଷା ନେ ଶିଖମା ହେଲା, ବୁଝିଲା କି ନାଇଁ? ତ ଦେଖ ପିଲେ, ଇଟା ହଉଛେ ସିଲାବସଟା ହେଲା, ଇଟା ହଉଛେ ଆମର ସିଲାବସ୍, ପୁରା ଆମେ କଭର କର୍ମା ହେଲା, ଟେନସନ୍ ନେବାର ନାଇଁ ହେଲା। ବୋଥ ମିଡିୟମ, ଯେନ୍ ମାନେ ବି ଇଂଲିଶ ମିଡିୟମରେ ବି ଯଦି ଏକ୍ଜାମ ଦେବେ, ତାକର ଲାଗି ବି କ୍ଲାସ୍ ମିଲବା ଇନେ। ଓକେ, ଯେନ୍ ମାନେ ଓଡ଼ିଆ ମିଡିୟମରେ ଦେବେ, ତାକର ଲାଗି ବି ଇନେ କ୍ଲାସ୍ ମିଲବା, ଟେନସନ୍ ନେବାର ନାଇଁ ନା। ସେଥିଲାଗି ଚ୍ୟାନେଲକେ ସବସ୍କ୍ରାଇବ କରିନିଅ ହେଲା, ପରେ ପାସରି ଯିବ। ତ ଏଇଟା ସାମ୍ପଲ କ୍ୱେଶ୍ଚିନ୍ ଦେଖ, ଡ୍ୟୁରିଂ the water cycle, ଇ ଟାଇପର କ୍ୱେଶ୍ଚିନ୍ ଆସବା। ତ ଏଇଟା ଇଂଲିଶ ମିଡିୟମ ଛୁଆ ଲାଗି ଇଂଲିଶ ନେ ଆସବା, ଓଡ଼ିଆ ମିଡିୟମ ଛୁଆ ଲାଗି ଓଡ଼ିଆ କ୍ୱେଶ୍ଚିନ୍ ଆସବା। ଏନ୍ତା ଇ ଟାଇପର କ୍ୱେଶ୍ଚିନ୍ ଆସବା। ଦେଖ ପିଲେ, ଏଇଟା ଜଷ୍ଟ ନଲେଜ, ଏଇଟା ସାମ୍ପଲ ଲାଗି ଦିଆ ହେଇଛେ। ତ ଏନ୍ତା କ୍ୱେଶ୍ଚିନ୍ ଆସବା, କେତେଟା ଆସବା? 15ଟା କ୍ୱେଶ୍ଚିନ୍ ଆସବା। ତାପରେ କାଁ ହେବା, ଗୁଟେ ପ୍ୟାସେଜ ଫର୍ମରେ ଆସବା ଗୁଟେ, ଯେନ୍ଟା ମୁଇଁ କହିଲି, 15ଟା କାଣା ଆସବା, ସିଧା ଡାଇରେକ୍ଟ କ୍ୱେଶ୍ଚିନ୍ ଆସବା EVSର। ଆଉ ଗୁଟେ କାଣା ଆସବା, ଏନ୍ତା ଷ୍ଟୋରି ଫର୍ମରେ ଗୁଟେ ଏନ୍ତା ଦିଆ ହେଇଥିବା ହେଲା, ସେଟା ଓଡ଼ିଆରେ ହିଁ ଆସବା ପିଲେ, ଟେନସନ୍ ନାଇଁ। ଯେନ୍ ଓଡ଼ିଆ ମିଡିୟମ ଓଡ଼ିଆରେ ଆସବା, ଇଂଲିଶ ମିଡିୟମ ଇଂଲିଶରେ ଆସବା ହେଲା। ତ ଇନେ ଦେଖ ପିଲେ, ଏନ୍ତା ଦିଆ ହେଇଥିବା, ଇ ପ୍ୟାସେଜ ପଢି ସାରିଲା ପରେ ତମକୁ ଇନେ ଆନ୍ସର ଦେବ ଏନ୍ତା ହେଲା। ତ ଇନ ୱାନ୍ ବାଇ ୱାନ୍ କ୍ୱେଶ୍ଚିନ୍ ଆନ୍ସର ଦେବ। ମୁଇଁ ନାଇଁ ପଢ଼ାବାର ଇଟା, ହେଲା, ତମକୁ ଖାଲି ଜଷ୍ଟ ନଲେଜ ଲାଗି କହୁଛେଁ ଯେ ପାଟର୍ନ ଇଥର ଏନ୍ତା ହେବା। ତାପରେ ସେକ୍ସନ 2 ଦେଖ ପିଲେ, ସେକ୍ସନ 2 ରେ ଆମର ଦେଖ, ମୁଇଁ କହିଲି ଫାର୍ଷ୍ଟ କାଣା ହେଲା ନା 1ରୁ 20, ତାପରେ ହେଲା 21ରୁ 40, ତାପରେ ଇଟା ଦେଖିଦିଅ ସିଧା, ଇଟା ଆମର ହେଲା 41ରୁ କେତେ ଯିବା? 60। 41ରୁ 60 କାଣା ଆସବା? ଇ ଏରିଥମେଟିକ ଟେଷ୍ଟଟା ଦେଖ କାଣା ରହୁଛେ। ଫଲୋଇଂ, ଇନେ କେତେଟା ଟପିକ ଅଛେ? ଟୋଟାଲ 12ଟା ଟପିକ୍ସ ଦିଆହେଇଛେ। କାଣା ଦିଆହେଇଛେ ନା ଟୋଟାଲ 12ଟା ଟପିକ୍ସ ଦିଆହେଇଛେ ଏରିଥମେଟିକର। ତ ଇ ଭିତରେ କାଣା ଆସେ? Number, numeric system including ascending, descending ସବୁ ମେନସନ ହେଇଛେ, ଫୋର ଫଣ୍ଡାମେଣ୍ଟାଲ ଅପରେସନ୍ସ, ତାପରେ ହେଲା ଫ୍ୟାକ୍ଟର୍ସ ଆଣ୍ଡ ମଲ୍ଟିପଲ୍ସ ଅଛେ। ଯାହା ଥିଲା, ମାନେ ମନରେ ଭାବୁଥିବ ଯେ ଆଜ୍ଞା ଯଦି ସିଲାବସ୍ ଇଟା ଟିକେ ଚେଞ୍ଜ ହେଇଯାଇଛେ ତ ଅସୁବିଧା। ନାଇଁ, ନାଇଁ, ମ୍ୟାଥ୍ ଇଟା ମାନେ ସବୁ ଠିକ୍ ଠାକ୍ ଅଛେ ନା ପିଲେ, ଟେନସନ୍ ନାଇଁ। ଖାଲି ଏନଭାୟରମେଣ୍ଟାଲ ସାଇନ୍ସ, ମାନେ ଏନଭାୟରମେଣ୍ଟାଲ ଷ୍ଟଡିଜ ଯେନ୍ଟା କହୁଛେ ଆମେ, ହେଟା ଖାଲି ପଢ଼ବାର ଅଛେ ଏକ୍ସଟ୍ରା। ତାପରେ ଫ୍ରାକ୍ସନ୍, ଫଣ୍ଡାମେଣ୍ଟାଲ, ମେଜରମେଣ୍ଟ, ସିମ୍ପ୍ଲିଫିକେସନ୍, ବୁଝିଲା କି ନାଇଁ? ଇ ଜିନିଷ ମାନେ ସବୁ ଯାକ ଆମେ ମ୍ୟାଥରେ ଆଡ୍ ହେଇଛେ। ଦେଖ, ଏଇଟା ଟୋଟାଲ ଅଛେ ଆମର, ଦେଖ ଏତେଟା ଟପିକ ଅଛେ। ଓକେ, ବୁଝିଲା? Measurement, simplification, perimeter, area, types of angle and its simple, okay, simple application ଯାହା ବି ଅଛେ, ଡାଟା ଆନାଲାଇସ୍, ବୁଝିପାରିଲ? ଡାଟା ଆନାଲାଇସିସ୍ କରବାଟା। ଏମ୍ଫାସିସ୍ କାଣା ରହେବା ନା understanding the application of concept, skill involve। ତ ପଢ଼ାଲା ବେଲକେ ଆମେ ପୁରା ଡିଟେଲ୍ସରେ କର୍ମା, ଟେନସନ୍ ନେବାର ନାଇଁ ନା, ବେଫିକର ରୁହ, ବିନ୍ଦାସ ରୁହ, ହେଲା। ଆଉ କ୍ଲାସ୍କେ ଆଟେଣ୍ଡ କର। ଅଲ୍ ସମ୍ବଲପୁରିଆ ଆଉ ଯେନ୍ ମାନେ ବି ଓଡ଼ିଆ ଅଛ, ଓଡ଼ିଆ ଲାଙ୍ଗୁଏଜ ବାଲେ, ସେମାନେ ବି ପାଇଯିବେ। ଏନ୍ତା କ୍ୱେଶ୍ଚିନ୍ ଆସବା ପିଲେ, ଏନ୍ତା କ୍ୱେଶ୍ଚିନ୍ ଦିଆହେଇଥିବା, ABCD answer ଥିବା, ଆନ୍ସର ବାହାର କରବ। ତାପରେ ହେଲା ସେକ୍ସନ C, ଯେନ୍ଟା ଆମର ହେଲା ସେକ୍ସନ C। Section C କେତେରୁ ଷ୍ଟାର୍ଟ ହେବା ନା this is 61, 61ରୁ ସିଧା 80। ଇଟା ହଉଛେ କାଣା? ଲାଙ୍ଗୁଏଜଟା ହେଲା। ଯେନ୍ ମାନେ ଓଡ଼ିଆ ମିଡିୟମ ଛୁଆ, ତାଙ୍କର ପେସେଜଟା ଓଡ଼ିଆରେ ଆସବା, ଯେନ୍ ମାନେ ଇଂଲିଶ ମିଡିୟମ ଛୁଆ, ଇଂଲିଶରେ ଆସବା, ହେଲା। ତ ଇନେ କାଣା ଦିଆହେଇଛେ? Each passage followed by five question। ଯେନ୍ତା ଆଗରୁ ଆସୁଥିଲା ସେମ୍ ପାଟର୍ନ। ଟୋଟାଲ କେତେଟା ହେବା? ଚାରଟା ପେସେଜ ଆସବା, ପର ପେସେଜରେ ପାଞ୍ଚଟା କ୍ୱେଶ୍ଚିନ୍ ରହେବା, ଟୋଟାଲ 20 MCQs। Okay, all of you, ହଁ ନା ନାଇଁ? ବୁଝିପାରିଲ କି ନାଇଁ? 20ଟା MCQ ଆସବା, ବୁଝିହେଲା କି ନାଇଁ? ତ 20ଟା କ୍ୱେଶ୍ଚିନ୍ ଆସବା, 20ଟା କ୍ୱେଶ୍ଚିନ୍କେ କେତେ ମାର୍କ? 25 ମାର୍କ। ମାନେ ସେମ୍ ପାଟର୍ନ, କିଛି ଅସୁବିଧା ନାଇଁ, ଖାଲି ମେଣ୍ଟାଲ ଏବିଲିଟିକେ ବ୍ରେକ୍ କରାହେଇଛେ ଦୁଇଟା ହିସାବରେ, ହେଲା, ହଁ କି ନାଇଁ? ତ ଇ ଟାଇପର କ୍ୱେଶ୍ଚିନ୍ ଦେଖ, ୱାନ୍ ଲାଇନର ଏନ୍ତା ଆସବା। ପେସେଜ ଦେଖ, ଏଇଟା ଗୋଟେ ପେସେଜ ଏନ୍ତା ଦିଆ ହେଇଥିବା, ପାଞ୍ଚଟା କ୍ୱେଶ୍ଚିନ୍ ଏନ୍ତା ଆସବା, ବୁଝିଲା କି ନାଇଁ? ଦେଖ, yes or no, all of you? ଯେନ୍ ମାନେ ବି ଯାହା ବି ଡାଉଟ୍ ଅଛେ ନା ପିଲେ, କମେଣ୍ଟ ସେକ୍ସନରେ କମେଣ୍ଟ କରବ, ନିହାତି ତମର ଡାଉଟ୍ କ୍ଲିୟର କରାଯିବା, ହେଲା। ଟେନସନ୍ ନେବାର ନାଇଁ ନା।